ܒܣܠܡܐ، ܐܢܐ ܝܘܢ ܪܒܝܬܐ ܣܬܝܦܢܝ، ܡܠܦܢܬܐ ܕܡܢܝܘܬܐ ܣܕܪܐ ܫܒܝܥܝܐ. ܡܛܐ ܠܢ ܕܪܫܐ ܕ10. ܓܘ ܕܪܫܐ ܕ10 ܡܟܡܠܚ موضوع ܫܚܠܦܝܬܐ، ܥܛܦܬܐ. ܦܝܫ ܠܢ ܒܣ ܥܛܦܬܐ، ܫܩܠ ܠܢ ܓܪܫܬܐ ܘܫܩܠ ܠܢ ܦܬܠܬܐ ܕܝܗ ܕܐܟܝ ܡܚܠܝܠܚ ܥܛܦܬܐ. ܓܘ ܥܛܦܬܐ ܕܝܗܒܝ ܠܝ سؤال، لازم ܗܘܐ ܠܝ ܚܕܪ ܐܢܝ ܣܪܢܐ، ܒܣ ܝܐܡܪܝ ܠܝ ܐܘ ܡܢܕܝ ܒܝܕܥܢ ܕܐܟܝ ܥܒܕܢ ܥܛܦܬܐ، ܠܐ ܝܘܢ ܣܢܝܩܬܐ ܠܪܒܐ مطالب، ܒܣ ܐܡܪܝ ܠܝ ܚܕܪ ܣܪܢܐ ܕܨܕܐ، ܝܢ ܚܕܪ ܣܪܢܐ ܕܣܡܟܬ. ܒܝܗܒܝ ܠܝ ܐܘܐ ܪܘܫܡܐ، ܛܠܒܝ ܡܢܝ ܪܫܡܢ، ܟܬܒܢ ܥܛܦܬܐ ܕܝܗ، ܪܫܡܢ ܥܛܦܬܐ ܕܝܗ ܚܕܪ ܣܪܢܐ ܕܨܕܐ، ܝܥܢܝ ܡܐ ܟܐ ܝܠܗ ܣܪܢܐ ܕܨܕܐ، ܐܘܐ ܝܠܗ ܣܪܢܐ ܕܨܕܐ. ܚܕܪ ܣܪܢܐ ܕܨܕܐ، ܝܥܢܝ ܐܢ ܗܘܐ ܠܗ ܐܟܐ، ܟܬܒܢ ܐܟܐ. ܐܢ ܗܘܐ ܐܟܐ، ܟܬܒܢ ܐܟܐ. ܐܢ ܛܠܒܝ ܡܢܝ ܚܕܪ ܣܪܢܐ ܕܣܡܟܬ، ܐܝܟ ܕܝܠܗ ܐܟܐ، ܟܬܒܢ ܐܟܐ ܥܛܦܬܐ ܕܝܗ. ܣܒܒ ܚܕܪ ܣܡܟܬ ܝܠܗ ܦܐܫ. ܒܣ ܕܝܗ ܛܠܒܐ ܡܢܝ ܨܕܐ، ܝܥܢܝ ܐܘܐ رسم ܡܬܝܢ ܐܟܐ. ܕܐܟܝ ܡܬܝܢ ܐܟܐ؟ ܒܫܩܠܢ ܟܠ ܚܕ ܡܢ ܕܐܢܐ ܢܘܩܙ̈ܐ. ܟܠ ܚܕ ܡܢ ܕܐܢܐ ܢܘܩܙ̈ܐ، مثلا ܢܘܩܙܐ ܕܝܗ ܐܝܬܠܝ ܕܠܬ. ܢܘܩܙܐ ܕܠܬ ܟܡܐ ܝܠܗ؟ ܟܠ ܢܘܩܙܐ ܝܠܗ ܡܟܘܢܬܐ ܡܢ ܣܡܟܬ ܨܕܐ. ܐܝܐ ܢܘܩܙܐ ܡܢ ܣܡܟܬ ܕܠܬ ܟܡܐ ܝܠܗ؟ ܡܢ ܣܡܟܬ ܒܚܙܝܢ ܗܘܐ ܠܗ ܡܛܝܬܐ ܠܓܠܘܙܐ ܕܚܕ. ܓܠܘܙܐ ܕܚܕ ܝܠܗ ܡܢ ܣܡܟܬ. ܟܡܐ ܝܠܗ ܡܢ ܨܕܐ؟ ܓܠܘܙܐ ܕܬܠܬܐ. ܐܬܝܢ ܠܕܗܐ. ܟܡܐ ܝܠܗ ܡܢ ܣܡܟܬ؟ ܓܠܘܙܐ ܕܚܕ. ܟܡܐ ܝܠܗ ܡܢ ܨܕܐ؟ ܓܠܘܙܐ ܕܚܡܫܐ. ܐܬܝܢ ܠܘܘ. ܟܡܐ ܝܠܗ ܡܢ ܣܡܟܬ؟ ܓܠܘܙܐ ܕܬܠܬܐ. ܟܡܐ ܝܠܗ ܡܢ ܨܕܐ؟ ܓܠܘܙܐ ܕܚܡܫܐ. ܒܚܙܝܢ ܟܠ ܚܕ ܡܢ ܕܐܢܐ ܢܘܩܙ̈ܐ، ܟܬܒܢ ܟܡܐ ܝܠܗ ܡܢ ܣܡܟܬ، ܐܠܐ ܐܘܐ ܣܪܢܐ ܟܡܐ ܝܠܗ ܡܛܝܐ ܡܢ ܣܡܟܬ، وبعدين ܟܡܐ ܝܠܗ ܡܛܝܐ ܡܢ ܨܕܐ. ܐܝܐ ܢܘܩܙܐ ܟܡܐ ܝܠܗ ܡܛܝܐ ܡܢ ܣܡܟܬ؟ ܓܠܘܙܐ ܕܬܠܬܐ. ܟܡܐ ܝܠܗ ܡܛܝܐ ܡܢ ܨܕܐ؟ ܓܠܘܙܐ ܕܐܫܬܐ. ܡܝܡ. ܟܡܐ ܝܠܗ ܡܛܝܐ ܡܢ ܣܡܟܬ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܓܠܘܙܐ ܕܚܡܫܐ. ܟܡܐ ܝܠܗ ܨܕܐ؟ ܓܠܘܙܐ ܕܐܪܒܥܐ. ܕܝܗ ܡܛܐ ܠܝ ܒܝܬ. ܟܡܐ ܝܠܗ ܡܢ ܣܡܟܬ؟ ܓܠܘܙܐ ܕܬܠܬܐ. ܟܡܐ ܝܠܗ ܡܢ ܨܕܐ؟ ܒܝܬ ܝܠܗ ܓܠܘܙܐ ܕܬܪܝ. ܕܝܗ ܓܡܠ. ܟܡܐ ܝܠܗ ܡܢ ܣܡܟܬ؟ ܓܠܘܙܐ ܕܬܠܬܐ. ܟܡܐ ܝܠܗ ܡܢ ܨܕܐ؟ ܓܠܘܙܐ ܕܬܠܬܐ. ܐܟܐ ܕܐܟܝ ܟܬܒܢ ܥܛܦܬܐ ܕܟܠ ܢܘܩܙܐ؟ ܡܪܟܙܘ ܐܟܐ ܐܠܝ. ܛܠܒ ܠܗ ܡܢܝ ܚܕܪ ܨܕܐ، ܝܥܢܝ ܡܐ؟ ܝܥܢܝ ܡܢܝܢܐ ܕܨܕܐ ܦܝܫܝ ܕܐܟܝ ܕܝܠܗ، ܠܐ ܡܫܚܠܦܢ ܟܘ ܡܢܕܝ ܡܢܝܗܝ. ܕܐܟܝ ܕܝܠܗ ܢܘܩܙܐ، ܐܝܐ ܕܠܬ ܝܠܗ ܦܝܫܐ ܕܠܬ، ܒܪܫܐ ܕܝܗ فتحة، ܦܪܩܢ بين أصلي ܘܕܐ ܚܕܬܐ. ܨܕܐ ܦܝܫܐ ܐܝܟ ܕܝܠܗ، ܠܐ ܡܫܚܠܦܢ إشارة ܕܝܗ ܟܘ ܡܢܕܝ، ܦܝܫܐ ܐܝܟ ܕܝܠܗ، ܣܒܒ ܗܘ ܠܐ ܐܡܪܐ ܚܕܪ ܨܕܐ، ܨܕܐ ܦܝܫܐ. ܐܢ ܛܠܒܝ ܡܢܝ ܚܕܪ ܣܡܟܬ، ܣܡܟܬ ܦܝܫܐ. ܐܬܝܢ ܐܟܐ ܒܚܙܝܢ ܟܠܝܗܝ ܐܢܐ ܣܡܟܬ ܕܝܠܗ ܐܟܐ، ܒܣ ܡܫܚܠܦܢ إشارة. ܐܢ ܗܘܝܐ ܓܠܘܙܐ، ܒܥܒܕܢ ܣܝܘܡܐ، ܗܘܝܐ ܣܝܘܡܐ، ܒܟܬܒܢ ܓܠܘܙܐ. ܕܝܗ ܐܬܝܢ ܝܐ ܓܠܘܙܐ ܚܕ ܝܠܗ، ܒܟܬܒܢ ܚܕ. ܕܝܗ ܡܛܝܢ ܗܐ فتحة ܗܕܟܐ. ܐܡܝܪܢ ܡܫܚܠܦܢ ܣܡܟܬ ܒܫܒܩܢ ܨܕܐ. ܘܘ فتحة، ܡܫܚܠܦܢ ܣܡܟܬ ܫܒܩܢ ܨܕܐ. إشارات ܕܨܕܐ ܕܚܙܝܐ ܠܐ ܝܠܗ ܡܫܚܠܘܦܐ، ܒܣ ܣܡܟܬ ܗܘܠܗ ܩܠܒܐ. ܦܝܫܐ ܣܝܘܡܐ، ܐܝܐ ܦܝܫܐ ܐܝܟ ܕܝܠܗ. ܡܝܡ ܦܝܫܐ ܐܝܐ ܣܝܘܡܐ ܕܚܡܫܐ، ܓܠܘܙܐ ܕܐܪܒܥܐ ܦܝܫܐ ܣܒܒ ܨܕܐ ܝܠܗ. ܒܝܬ، ܣܡܟܬ ܦܝܫܐ ܣܝܘܡܬܐ ܘܨܕܐ ܦܝܫܐ ܐܝܟ ܕܝܠܗ. ܓܡܠ ܡܐ ܦܝܫܐ؟ ܦܝܫܐ ܬܠܬܐ ܣܝܘܡܐ، ܨܕܐ ܠܐ ܡܫܚܠܦܐ، ܦܝܫܐ ܓܠܘܙܐ ܕܬܠܬܐ. ܕܝܗ ܐܢܐ ܦܪܩ ܠܢ ܡܢ ܕܐܢܐ ܢܘܩܙ̈ܐ، ܐܢܐ ܕܝܗ ܦܪܩ ܠܢ ܡܢܝܗܝ. ܐܬܚ ܐܢܐ ܢܘܩܙ̈ܐ ܚܕܬܐ ܒܪܫܡܚ ܠܗܝ ܐܟܐ. ܕܝܗ ܢܘܩܙܐ ܕܚܕ، ܐܝܐ ܟܠ ܢܘܩܙܐ ܝܠܗ ܡܟܘܢܬܐ ܡܢ ܩܕܡܝܐ ܣܡܟܬ ܝܠܗ، ܕܬܪܝ ܨܕܐ. ܣܡܟܬ ܚܕ ܨܕܐ ܓܠܘܙܐ ܕܬܠܬܐ ܟܐ ܝܠܗ؟ ܣܡܟܬ ܚܕ ܨܕܐ ܓܠܘܙܐ ܕܬܠܬܐ. ܐܝܐ ܚܕ ܡܨܠܚ ܠܗ ܗܠ ܚܕ ܬܪܝ ܓܠܘܙܐ ܕܬܠܬܐ، ܢܘܩܙܐ ܒܟܬܒܢ ܐܠܗ ܕܠܬ فتحة. ܕܬܪܝ ܟܡܐ ܝܠܗ؟ ܣܡܟܬ ܚܕ ܨܕܐ ܟܡܐ ܝܠܗ؟ ܓܠܘܙܐ ܕܚܡܫܐ. ܐܝܐ ܚܕ ܝܠܗ، ܚܕ ܬܪܝ ܬܠܬܐ ܐܪܒܥܐ ܚܡܫܐ. ܓܠܘܙܐ ܕܚܡܫܐ. ܐܝܐ ܝܠܗ ܗܐ فتحة. ܐܬܝܢ ܘܘ فتحة ܟܡܐ ܝܠܗ؟ ܬܠܬܐ، ܣܡܟܬ ܚܕ ܬܪܝ ܬܠܬܐ. ܗܠ ܟܡܐ ܝܠܗ ܨܠܝܐ؟ ܗܠ ܓܠܘܙܐ ܕܚܡܫܐ. ܟܐ ܝܠܗ ܓܠܘܙܐ ܕܚܡܫܐ؟ ܐܟܐ ܝܠܗ. ܐܝܐ ܝܠܗ ܘܘ فتحة. ܐܬܚ ܙܝܢ ܟܡܐ ܝܠܗ فتحة؟ ܝܠܗ ܬܠܬܐ، ܣܡܟܬ، ܘܓܠܘܙܐ ܕܐܫܬܐ ܨܕܐ. ܡܝܡ ܟܡܐ ܝܠܗ؟ ܚܡܫܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܗܠ ܟܡܐ؟ ܗܠ ܓܠܘܙܐ ܕܐܪܒܥܐ. ܐܝ ܝܠܗ ܡܝܡ فتحة. ܒܝܬ فتحة ܟܡܐ ܝܠܗ؟ ܬܠܬܐ ܣܡܟܬ، ܚܕ، ܬܪܝ، ܬܠܬܐ. ܗܠ ܟܡܐ ܒܨܠܝܢ؟ ܒܨܠܝܢ ܡܢ ܨܕܐ ܬܪܝ، ܚܕ، ܬܪܝ، ܓܠܘܙܐ. ܐܝ ܝܠܗ ܒܝܬ فتحة. ܓܡܠ فتحة ܟܡܐ ܝܠܗ؟ ܬܠܬܐ ܣܡܟܬ ܘܓܠܘܙܐ ܕܬܠܬܐ ܨܕܐ، ܒܨܠܝܢ ܗܠ ܠܐܟܐ. ܕܝܗ ܒܐܬܝܢ، ܐܢ ܓܪܫܢ ܚܛܐ ܒܝܢ ܕܐܢܐ ܢܘܩܙ̈ܐ، ܦܠܛܐ ܥܛܦܬܐ ܐܕܝܐ. ܦܝܫܠܗ ܐܝܐ ܥܛܦܬܐ، ܦܝܫܠܗ بالعكس ܐܟܐ، ܕܐܟܝ ܢܘܪܐ. ܐܝܐ ܝܠܗ ܡܥܢܐ ܕܥܛܦܬܐ. ܕܐܟܝ ܦܝܫܐ ܥܛܦܬܐ؟ ܚܕܪ ܣܡܟܬ، ܝܥܢܝ ܣܡܟܬ ܒܫܒܩܚ ܠܗ ܐܝܟ ܕܝܠܗ إشارة ܕܝܗ، ܒܩܠܒܢ ܨܕܐ. ܐܢ ܛܠܒܝ ܡܢܝ ܚܕܪ ܨܕܐ، ܒܫܒܩܢ ܠܗ ܨܕܐ ܐܝܟ ܕܝܠܗ، ܒܩܠܒܢ إشارة ܕܣܡܟܬ ܘܒܪܫܡܢ ܗܕܟܐ، ܦܠܛ ܠܗ رسم ܗܕܟܐ. ܕܝܗ ܒܐܬܚ موضوع ܚܕܬܐ، ܦܣܘܩܐ ܚܕܬܐ، ܐܝܬ ܣܒܝܗܘܬܐ ܘܙܩܝܦܘܬܐ ܬܪܝܨܐ، ܥܕܢܐ ܕܗܘܝ ܣܒܝܗ̈ܐ، ܥܕܢܐ ܕܗܘܝ شروط ܕܝܗ، ܕܝܠܝܬ̈ܐ ܕܝܗ، ܕܐܟܝ ܡܦܠܛܢ ܠܗ. ܐܟܐ ܐܝܬ ܠܝ ܥܕܢܐ ܕܗܘܐ ܠܝ ܡܝܡ ܘܢܘܢ ܣܒܝܗ̈ܐ ܝܠܗ. ܣܒܝܗ̈ܐ ܝܥܢܝ ܡܐ؟ ܝܥܢܝ ܕܐܟܝ يساوي. ܐܢ ܐܬܐ ܬܪܝܨܐ ܬܠܝܬܝܐ ܗܘܝ ܣܒܝܗ̈ܐ ܡܢ ܚܕ ܡܢܝܗܝ، فأكيد ܦܠܛ ܣܒܝܗ̈ܐ ܡܢ ܕܗܘ ܐܚܪܢܐ. ܝܥܢܝ ܕܝܢ ܐܡܪܝ ܠܝ ܐܢܐ ܬܪܝ ܣܒܝܗ̈ܐ ܝܠܗ، ܘܐܘܐ ܣܒܝܗܐ ܝܠܗ ܡܢ ܕܐܘܐ، ܐܢܐ ܡܐ ܦܝܫܝ ܡܘܚܕܕ؟ ܐܢܐ ܒܐܡܪܚ ܣܒܝܗ̈ܐ، ܣܒܒ ܐܢܐ أصلا ܣܒܝܗ̈ܐ ܝܠܗ. ܐܘܐ ܬܪܝ ܣܒܝܗ̈ܐ ܡܢ ܕܐܘܐ، ܦܐܫ ܣܒܝܗܐ ܐܦ ܡܢ ܕܐܘܐ. ܐܝܐ ܝܠܗ ܕܝܠܝܬܐ رقم 1. ܐܕܬܪܝ، ܐܝܬ ܠܝ ܥܕܢܐ ܕܗܘܐ ܠܝ ܬܪܝ ܬܪܝܨܐ. ܐܢܐ ܠܐ ܝܠܗ ܣܒܝܗ̈ܐ. ܒܣ ܐܝܬ ܠܝ ܬܪܝܨܐ ܬܠܝܬܝܐ ܥܡܘܕܝܐ ܠܬܪܘܝ. ܥܕܢܐ ܕܗܘܐ ܚܕ ܬܪܝܨܐ ܬܠܝܬܝܐ ܥܡܘܕܝܐ ܠܬܪܝ ܬܪܝܨܐ، أكيد ܐܢܐ ܬܪܝܨܐ ܦܝܫܝ ܣܒܝܗ̈ܐ. ܩܡܘ ܦܝܫܝ ܣܒܝܗ̈ܐ؟ ܣܒܒ ܐܢ ܗܘܐ ܠܝ ܬܪܝ ܬܪܝܨܐ ܠܐ ܣܒܝܗ̈ܐ، ܩܛܥ ܠܗ ܬܪܝܨܐ ܬܠܝܬܝܐ، مستحيل ܗܘܝ ܙܩܝܦܐ ܐܠܝܗܝ. ܐܝܡܢ ܦܐܫ ܙܩܝܦܐ؟ ܐܠܐ ܐܢܐ ܬܪܝ ܗܘܝ ܣܒܝܗ̈ܐ عدل، ܥܡܘܕܝܐ ܕܦܝܫܝ، ܥܡܘܕܝܐ ܕܗܘܝ ܠܬܪܘܝ. ܐܬܚ ܡܢܕܝ ܬܠܬܐ، ܥܕܢܐ ܕܗܘܐ ܠܝ ܬܪܝ ܬܪܝܨܐ ܣܒܝܗ̈ܐ، ܘܐܝܬ ܠܝ ܚܕ ܬܪܝܨܐ ܬܠܝܬܝܐ ܥܡܘܕܝܐ ܝܠܗ ܡܢ ܚܕ ܡܢܝܗܝ، ܡܐ ܦܐܫ ܡܢ ܕܗܘ ܐܚܪܢܐ؟ ܐܦ ܡܢ ܕܗܘ ܐܚܪܢܐ ܦܐܫ ܥܡܘܕܝܐ. ܣܒܒ ܐܢ ܗܘܝ ܣܒܝܗ̈ܐ ܘܥܡܘܕܝܐ ܡܢ ܚܕ ܡܢܝܗܝ، أكيد ܥܡܘܕܝܐ ܒܗܘܐ ܡܢ ܬܪܝ. ܐܠܐ ܒܚܠܬ ܕܠܐ ܗܘܝ ܣܒܝܗ̈ܐ، ܕܠܐ ܦܐܫ ܥܡܘܕܝܐ ܡܢ ܕܗܘ ܬܪܝ. ܐܝܐ ܕܝܗ ܕܐܟܝ تعريف ܕܝܗ ܝܠܗ ܕܐܢ ܕܝܠܝܬ̈ܐ ܕܝܗ، ܕܐܟܝ ܡܛܒܩܚ ܠܗ ܓܘ مثال. ܐܝܬ ܠܝ ܐܘܐ ܪܫܡܐ. ܗܘܠܗ ܗܝܒܝ ܠܝ إشارات. ܐܝܐ إشارة ܝܥܢܝ ܡܐ؟ ܐܝܐ إشارة ܕܗܘ سهم ܗܕܟܐ، ܝܥܢܝ ܐܢܐ ܬܪܝ ܣܒܝܗ̈ܐ ܝܠܗ. ܐܝܐ إشارة ܝܥܢܝ ܡܐ؟ ܝܥܢܝ ܐܘܐ ܝܠܗ ܙܩܝܦܐ ܥܠ ܕܐܘܐ، ܝܢ ܐܘܐ ܝܠܗ ܙܩܝܦܐ ܥܠ ܕܐܘܐ، نفس ܡܢܕܝ ܝܠܗ. ܐܝܐ ܝܥܢܝ ܡܐ؟ ܗܪ ܗܕܟ ܐܝܐ ܝܠܗ ܙܩܝܦܘܬܐ. ܕܝܗ ܗܘܠܗ ܛܠܒܐ ܡܢܝ ܡܐ ܦܝܫܐ ܒܝܢ ܕܠܬ ܓܡܠ ܘܗܐ ܕܠܬ. أول ما ܕܐܬܝܢ ܗܘܠܗ ܛܠܒܐ ܡܢܝ ܐܢܐ ܬܪܝ ܡܐ ܦܝܫܝ ܥܡܘܕܝܐ ܝܠܗ، ܣܒܝܗ̈ܐ ܝܠܗ، ܡܐ ܦܝܫܝ؟ ܗܐ ܕܠܬ ܘܕܠܬ ܓܡܠ. ܝܥܢܝ ܒܪܣܡܐ ܐܘܠܢ ܗܕܟܐ خط ܝܠܗ ܡܐ ܝܠܗ ܛܠܒܐ ܡܢܝ. ܐܢܐ ܬܪܝ لازم ܦܠܛܢ ܠܗ ܥܡܘܕܝܐ. ܩܡܘ ܦܠܛܢ ܠܗ ܥܡܘܕܝܐ؟ ܣܒܒ ܗܘܠܗ ܡܒܝܘܢܐ ܐܝܬ ܠܝ ܥܡܘܕܝܐ، ܒܣ ܐܢܐ ܠܐ ܝܠܗ ܒܟܝܦܝ ܐܡܪܢ ܐܘܢ ܚܙܝܐ ܝܠܗ ܥܡܘܕܝܐ، فܥܡܘܕܝܐ. ܠܐ، لازم ܡܬܒܬ ܚܕ ܕܝܠܝܬܐ. ܗܘܠܗ ܡܪܐ ܛܠܝ ܐܢܐ ܝܠܗ ܥܡܘܕܝܐ. ܐܢܐ ܒܚܙܝܢ ܓܘ ܕܗܘ ܪܫܡܐ ܡܐ ܢܚܙܝܐ؟ ܒܢܚܙܝܐ ܐܢܐ ܬܪܝ ܣܒܝܗ̈ܐ ܝܠܗ. ܘܐܝܬ ܠܝ ܐܘܐ ܥܡܘܕܝܐ ܝܠܗ ܠܕܐܘܐ ܚܕ ܡܢܝܗܝ. ܡܐ ܐܡܪܢ ܐܟܐ؟ ܥܕܢܐ ܕܚܙܢ ܬܪܝ ܬܪܝܨܐ ܣܒܝܗ̈ܐ، ܬܪܝܨܐ ܬܠܝܬܝܐ ܥܡܘܕܝܐ ܝܠܗ ܥܡ ܚܕ ܡܢܝܗܝ، أكيد ܦܐܫ ܥܡܘܕܝܐ ܥܡ ܕܗܘ ܐܚܪܢܐ. فܐܟܐ ܗܪ ܗܕܟ ܝܠܗ، ܐܢ ܐܢܐ ܬܪܝ ܝܠܗ ܣܒܝܗ̈ܐ، ܗܘܠܗ ܡܪܐ ܐܡܪܢ ܒܝܬ ܓܡܠ ܝܠܗ ܣܒܝܗܐ ܥܡ ܕܐܘܐ. ܘܐܘܐ ܬܪܝܨܐ ܕܠܬ ܓܡܠ، ܕܠܬ ܓܡܠ ܝܠܗ ܥܡܘܕܝܐ ܥܡ ܒܝܬ ܓܡܠ. فܕܠܬ ܓܡܠ ܦܐܫ ܥܡܘܕܝܐ ܥܡ ܕܠܬ ܗܐ. ܐܘܐ شرط، ܣܒܒ ܐܝܬ ܠܝ ܬܪܝ ܬܪܝܨܐ ܣܒܝܗ̈ܐ ܘܐܝܬ ܠܝ ܬܪܝܨܐ ܬܠܝܬܝܐ ܥܡܘܕܝܐ ܠܚܕ ܡܢܝܗܝ، فأكيد ܦܐܫ ܥܡܘܕܝܐ ܠܕܗܘ ܐܚܪܢܐ. ܐܙܚ ܡܢܕܝ سؤال ܒܝܬ، ܗܘܠܗ ܡܪܐ ܗܐ ܒܝܬ، ܗܐ ܒܝܬ ܗܘ ܣܒܝܗܐ ܡܢ ܕܠܬ ܓܡܠ. ܗܘܠܗ ܛܠܒܐ ܡܢܝ ܕܝܗ ܐܢܐ ܬܪܝ. ܐܢܐ ܒܚܙܢ ܐܢܐ ܬܪܝ لازم ܦܠܛܢ ܠܗ ܣܒܝܗ̈ܐ، ܣܒܒ ܗܘܠܗ ܕܡܝܐ ܠܣܒܝܗ̈ܐ، ܒܣ ܠܐ ܝܠܗ ܒܟܝܦܝ ܐܝܟ ܕܐܡܪܝ ܛܠܘܟܘܢ، ܠܐ ܝܠܗ ܒܟܝܦܝ ܐܡܪܢ ܣܒܝܗ̈ܐ، ܐܠܐ ܡܬܝܢ ܛܠܘܟܘܢ ܚܕ ܕܝܠܝܬܐ، ܗܘܠܗ ܡܪܐ ܛܠܢ ܐܘ ܡܢܕܝ. ܐܢܐ ܡܐ ܩܡ ܦܠܛܢ ܠܗ ܐܟܐ؟ ܕܝܗ ܩܡ ܦܠܛܚ ܠܗ ܥܡܘܕܝܐ ܝܠܗ. ܐܟܐ ܐܝܬ ܠܝ ܐܢܐ ܬܪܝ ܬܪܝܨܐ ܕܦܠܛܝ ܣܒܝܗ̈ܐ، ܕܦܝܫܝ ܣܒܝܗ̈ܐ ܐܢܐ ܬܪܝ ܬܪܝܨܐ، لازم ܚܙܢ ܚܕ ܬܪܝܨܐ ܗܘ ܥܡܘܕܝܐ ܠܬܪܘܝ ܦܝܫܝ ܣܒܝܗ̈ܐ. ܒܚܙܝܢ ܐܟܐ ܐܝܬ ܠܝ ܗܐ ܒܝܬ، ܗܐ ܒܝܬ ܝܠܗ ܥܡܘܕܝܐ ܥܡ ܗܐ ܕܠܬ. ܐܘܐ ܗܐ ܒܝܬ ܝܠܗ ܥܡܘܕܝܐ ܥܠ ܗܐ ܕܠܬ. ܘܓܡܠ ܕܠܬ ܝܠܗ ܥܡܘܕܝܐ ܥܠ ܗܐ ܒܝܬ، ܘܕܠܬ ܓܡܠ ܝܠܗ ܥܡܘܕܝܐ ܥܠ ܒܝܬ ܓܡܠ. ܦܡܐ ܦܝܫܠܗ ܐܟܐ؟ ܦܝܫܠܗ ܐܟܐ ܐܘܐ ܬܪܝܨܐ ܝܠܗ ܥܡܘܕܝܐ، ܐܘܐ ܬܪܝܨܐ ܝܠܗ ܥܡܘܕܝܐ ܠܬܪܝ ܬܪܝܨ̈ܐ. ܥܕܢܐ ܕܚܙܝܢ ܚܕ ܬܪܝܨܐ ܥܡܘܕܝܐ ܠܬܪܝ ܬܪܝܨ̈ܐ، ܐܢܐ ܡܐ ܦܝܫܝ ܒܚܪܬܐ؟ ܦܝܫܝ ܣܒܝܗ̈ܐ. ܕܝܗ ܐܙܚ، ܦܪܩܠܢ ܡܢ ܕܗܝ ܣܒܝܗܘܬܐ ܙܩܝܦܘܬܐ، ܕܝܗ ܐܙܚ ܬܪܝܨܐ ܘܚܕ ܢܘܩܙܐ ܗܘܝܐ ܠܚܕ ܪܚܩܘܬܐ ܡܢ ܕܗܘ ܬܪܝܨܐ ܕܐܟܝ ܕܐܝܐ. ܐܘܐ ܝܠܗ ܬܪܝܨܐ ܕܣܡܟܬ ܨܕܐ. ܐܝܬܠܝ ܢܘܩܙܐ ܕܡܝܡ ܝܠܗ ܥܠ ܚܕ ܪܚܩܘܬܐ ܡܢ ܕܗܘ ܬܪܝܨܐ. ܡܨܝܢܬܐ ܝܠܗ ܕܪܫܡܢ ܚܕ ܬܪܝܨܐ ܗܘܐ ܣܒܝܗܐ ܡܢ ܕܐܘܐ. ܒܣ ܚܕ ܬܪܝܨܐ. ܝܥܢܝ ܠܐ ܡܨܢ ܚܕ ܬܪܝܨܐ ܐܚܪܢܐ ܪܫܡܢ ܗܕܟܐ، ܐܘܐ ܠܐ ܝܠܗ ܣܒܝܗܐ. ܡܨܢ ܒܣ ܚܕ ܬܪܝܨܐ ܪܫܡܢ ܡܢ ܕܗܝ ܢܘܩܙܐ ܕܦܐܫ ܣܒܝܗܐ ܥܡ ܣܡܟܬ ܨܕܐ. ܘܡܨܝܢ ܒܣ ܚܕ ܬܪܝܨܐ ܪܫܡܢ ܡܢ ܕܗܝ ܢܘܩܙܐ ܕܦܐܫ ܥܡܘܕܝܐ ܥܠ ܣܡܟܬ ܨܕܐ. ܣܒܒ ܐܢ ܪܫܡܢ ܙܘܕܐ ܡܢ ܚܕ، ܐܘܐ ܠܐ ܝܠܗ ܥܡܘܕܝܐ. ܡܨܝܢ ܒܣ ܚܕ ܬܪܝܨܐ ܕܦܐܫ ܥܡܘܕܝܐ ܘܒܣ ܚܕ ܬܪܝܨܐ ܕܦܐܫ ܣܒܝܗܐ. ܕܝܗ ܐܝܬܠܝ ܐܘ ܪܫܡܐ. ܐܢܐ ܕܐܬܝܢ ܡܦܠܛܢܐ ܐܝܐ ܢܘܩܙܐ ܪܚܩܘܬܐ، ܐܢܐ ܡܨܝܢ ܪܣܡܢ ܡܢ ܕܗܝ ܢܘܩܙܐ ܠܕܗܘ ܬܪܝܨܐ ܪܒܐ ܚܛ̈ܐ. ܟܡܐ ܕܪܣܡܢ ܠܐ ܦܪܩܝ ܐܢܐ ܚܛ̈ܐ. ܟܡܐ ܕܪܣܡܢ ܚܛ̈ܐ ܠܕܗܘ ܬܪܝܨܐ ܠܐ ܦܪܩܝ. ܒܣ ܡܢ ܒܝܢ ܕܐܢܐ ܚܛ̈ܐ ܟܠܗ ܐܝܬܠܝ ܚܕ ܡܢ ܕܐܢܐ ܪܚܩܘܝܬ̈ܐ ܕܝܠܗ ܥܡܘܕܝܬܐ، ܐܝܐ ܝܠܗ ܒܘܫ ܙܥܘܪܬܐ. ܐܢܐ ܪܚܩܘܬܐ ܝܠܗ، ܐܝ ܕܗܘܝܐ ܥܡܘܕܝܬܐ، ܐܝܐ ܝܠܗ ܪܚܩܘܬܐ ܒܘܫ ܙܥܘܪܬܐ، ܕܗܘܝܐ ܠܚܡܬܐ ܕܡܓܒܚ ܠܗ، ܕܗܘܝܐ ܪܚܩܘܬܐ ܒܝܢ ܡܝܡ ܘܣܡܟܬ ܨܕܐ، ܐܝ ܥܡܘܕܝܬܐ ܒܗܘܝܐ ܒܘܫ ܠܚܡܬܐ. ܣܒܒ ܐܢ ܐܬܚ ܠܕܐܝܐ ܦܝܫܐ ܒܘܫ ܝܪܝܟܬܐ ܡܢ ܕܐܝܐ، ܘܐܢܐ ܒܘܫ ܝܪܝܟܐ مسافة ܒܘܫ ܒܬ ܗܘܝܐ زيادة ܪܚܩܘܬܐ. ܦܒܫܩܠܢ ܐܢܐ ܐܝ ܥܡܘܕܝܬܐ ܒܗܘܝܐ ܒܘܫ ܠܚܡܬܐ ܣܒܒ ܐܝܐ ܒܗܘܝܐ ܒܘܫ ܟܪܝܬܐ. ܐܝ ܝܥܢܝ ܡܐ؟ ܝܥܢܝ ܕܝܗ ܒܐܡܪܢ ܠܘܟܘܢ ܕܐܟܝ ܕܗܘ مثال. ܐܢ ܐܬܝܢ ܐܘܐ ܠܗ ܟܬܝܒܐ ܠܝ إنه ܐܢܐ ܝܠܗ ܐܝܐ ܪܚܩܘܬܐ، مثلا ܐܡܪܢ ܗܐ ܕܠܬ. ܪܚܩܘܬܐ ܕܗܐ ܕܠܬ ܐܝܬܠܝ ܐܟܐ ܝܠܗ 50. ܐܝܬܠܝ ܒܝܢ ܕܠܬ مثلا ܘܐܘܐ ܬܪܝܨܐ. ܟܡܐ ܝܠܗ ܪܚܩܘܬܐ؟ ܡܨܢ ܐܢܐ ܐܙܠܢ ܗܕܟܐ، ܒܣ ܦܝܫܐ ܪܒܐ ܪܚܩܐ. ܡܨܢ ܐܢܐ ܐܬܝܢ ܗܕܟܐ ܐܬܝܢ. ܐܝܢܝ ܝܠܗ ܒܘܫ ܠܚܡܬܐ؟ ܡܓܒܝܢ ܐܝ ܥܡܘܕܝܬܐ، ܐܝܐ ܝܠܗ ܥܡܘܕܝܬܐ ܒܗܘܝܐ ܒܘܫ ܠܚܡܬܐ ܘܒܘܫ ܟܪܝܬܐ. ܝܥܢܝ ܒܘܫ ܙܥܘܪܬܐ ܒܗܘܐ ܡܢܝܢܐ. ܐܟܐ ܝܠܗ، ܒܚܙܝܢ ܐܟܐ، ܕܝܗ ܡܐ ܝܠܗ ܛܠܒܐ ܡܢܝ؟ ܪܚܩܘܬܐ ܕܠܬ ܘܒܝܬ ܓܡܠ. ܐܝܐ ܢܘܩܙܐ ܕܠܬ ܘܒܝܬ ܓܡܠ. ܐܢܐ ܟܡܐ ܐܘܪ̈ܚܬܐ ܐܝܬܠܝ ܪܚܩܘܬܐ؟ ܐܝܬܠܝ ܐܝܐ ܝܠܗ ܘܐܝܐ. ܐܝܢܝ ܝܠܗ ܒܘܫ ܠܚܡܬܐ؟ ܐܝܐ 30. ܣܒܒ ܐܝܐ ܝܠܗ ܥܡܘܕܝܬܐ. ܐܝܐ ܢܘܩܙܐ ܕܐܬܝܢ ܪܫܡܢܗ ܗܕܟܐ ܦܐܫ ܥܡܘܕܝܐ ܠܕܗܘ. ܐܚܢܝ ܐܡܝܪܢ ܐܝܢܝ ܝܠܗ ܠܚܡܬܐ ܒܝܢ ܢܘܩܙܐ ܘܬܪܝܨܐ ܒܘܫ ܠܚܡܐ؟ ܐܝ ܕܗܘܝܐ ܥܡܘܕܝܬܐ. ܐܝܐ ܝܠܗ ܥܡܘܕܝܬܐ، ܐܝܐ ܒܗܘܝܐ. ܒܚܙܝܢ ܡܢ ܕܐܟܐ ܠܕܐܟܐ ܟܡܐ ܝܠܗ ܟܬܝܒܐ ܠܗ ܛܠܝ، ܐܘ ܡܢܝܢܐ ܕܗܘ ܟܬܝܒܐ ܠܗ ܐܟܐ ܝܠܗ 30، ܐܡܪܢ ܝܠܗ 30 مليمتر. ܕܝܗ ܐܬܚ ܒܝܢ ܒܝܬ ܘܗܐ ܓܡܠ. ܟܐ ܝܠܗ ܒܝܬ؟ ܗܘܠܗ، ܝܥܢܝ ܢܘܩܙܐ. ܘܗܐ ܕܠܬ، ܐܘܐ. ܡܨܝܢ ܐܙܠܢ ܠܕܗܘ ܚܛܐ ܬܪܝܨܐ ܡܢ ܕܐܝܐ ܐܝܬܠܝ ܟܡܐ ܐܘܪ̈ܚܬܐ ܐܝܬܠܝ؟ ܐܝܐ ܚܕ، ܐܝܬܠܝ ܐܦ ܐܝܐ ܡܨܝܢ ܐܙܠܢ. ܒܣ ܐܝܡܐ ܡܢܝ ܡܓܒܝܢ؟ ܕܗܘܝܐ ܥܡܘܕܝܬܐ. ܐܝܢܝ ܝܠܗ ܥܡܘܕܝܬܐ؟ ܐܝܬܠܝ ܒܝܬ ܗܐ ܐܟܐ ܕܐܬܝܢ ܐܟܐ ܝܠܗ ܥܡܘܕܝܬܐ ܒܗܘܝܐ ܠܚܡܬܐ. ܒܚܙܝܢ ܠܕܗܘ ܚܛܐ ܟܡܐ ܡܢܝ، ܐܝܢܝ ܡܢܝܢܐ ܝܠܗ ܟܬܝܒܐ ܠܝ؟ 30 مليمتر. ܒܐܡܪܚ ܝܠܗ 30 مليمتر. زين، ܕܝܢ ܐܬܝ ܐܡܪܝ ܛܠܝ ܐܝܐ ܗܐ ܓܡܠ، ܐܢܐ ܕܝܢ ܦܘܠܛ ܠܝ ܚܕ سؤال ܐܚܪܢܐ، ܐܡܪܝ ܒܝܬ ܗܐ ܕܠܬ. ܕܝ ܐܟܐ ܡܐ ܝܠܗ ܛܠܒܐ ܡܢܝ؟ ܗܐ ܡܢ ܒܝܢ ܒܝܬ ܘܗܐ ܓܡܠ. ܗܐ ܓܡܠ ܗܘܠܗ ܐܝܐ، ܐܢܐ ܒܪܫܡܢ ܐܢ ܝܠܗ ܛܠܒܐ ܡܢܝ ܐܝܐ ܗܐ ܓܡܠ. ܒܝܢ ܒܝܬ. ܟܡܐ ܐܘܪ̈ܚܬܐ ܐܝܬܠܝ ܕܐܙܠܢ ܡܛܢ ܠܕܗܘ ܚܛ؟ ܐܝܬܠܝ ܐܘܐ ܚܕ، ܐܝܬܠܝ ܐܘܐ ܬܪܝ، ܡܛܢ ܐܠܗ، ܝܥܢܝ ܠܐ ܐܠܐ ܐܙܠܢ ܗܠ ܐܟܐ، ܡܛܢ ܠܕܗܘ ܚܛ، ܐܢ ܗܘ ܡܐܟܐ ܡܐܟܐ، ܘܐܝܬܠܝ ܐܘܐ ܕܝܠܗ ܓܘ ܦܠܓܐ. ܐܝܡܐ ܡܢܝ ܒܘܫ ܝܠܗ ܠܚܝܡܐ؟ ܐܡܪܢ ܐܘ ܕܝܠܗ ܥܡܘܕܝܐ، ܝܢ ܐܘ ܕܝܠܗ ܡܢܝܢܐ ܕܝܗ ܒܘܫ ܙܥܘܪܐ. ܒܚܙܝܢ ܐܟܐ، ܐܝܐ ܝܠܗ 26، ܐܝܐ ܝܠܗ ܪܣܝܡܐ ܠܝ ܗܕܟܐ ܓܘ كتاب، ܝܥܢܝ ܡܐ ܐܘܐ ܬܪܝܨܐ ܝܠܗ ܥܡܘܕܝܐ ܠܕܗܘ. ܡܓܒܚ ܐܚܢܝ ܐܘ ܕܝܠܗ ܥܡܘܕܝܐ، ܐܘܐ ܠܐ ܝܠܗ ܥܡܘܕܝܐ، ܐܘܐ ܕܗܘ ܐܬܝܐ ܗܕܟܐ ܘܗܕܟܐ ܝܠܗ. ܠܐ ܝܠܗ ܥܡܘܕܝܐ، ܐܘܦ ܐܘܐ ܠܐ ܝܠܗ ܥܡܘܕܝܐ. ܒܣ ܐܘܐ ܒܗܘ ܥܡܘܕܝܐ. ܒܐܡܪܚ ܟܡܐ ܝܠܗ ܐܘ ܕܝܠܗ ܥܡܘܕܝܐ؟ 26 مليمتر. ܦܗܕܟܐ ܡܓܒܚ ܠܗ ܒܚܙܚ ܐܝܢܝ ܐܘܪܚܐ ܝܠܗ ܥܡܘܕܝܬܐ ܪܣܝܡܬܐ، ܐܝܐ ܒܗܘܝܐ ܪܚܩܘܬܐ ܠܚܡܬܐ. ܐܝܐ ܒܗܘܝܐ ܒܘܫ ܒܨܘܪܬܐ. ܣܒܒ ܐܢ ܐܬܝܢ ܡܢ ܬܒܢܝܐ ܝܠܗ 26، ܐܝܐ 50، ܐܝܐ 30. ܐܝܢܝ ܡܢܝܗܝ ܝܠܗ ܒܘܫ ܒܨܘܪܬܐ؟ 26. ܘܐܝ ܕܝܠܗ ܒܘܫ ܒܨܘܪܬܐ ܐܝܐ ܝܠܗ ܥܡܘܕܝܬܐ. ܕܝܐ ܐܙܠܚ ܠܣܒܝܗܘܬܐ ܘܙܘܝܬܐ. ܥܕܢܐ ܕܗܘܐ ܠܝ ܬܪܝ ܬܪ̈ܝܨܐ ܣܒܝܗ̈ܐ. ܐܢܝ ܐܡܪܝ ܠܝ ܐܢܐ ܬܪܝ ܬܪ̈ܝܨܐ ܣܒܝܗ̈ܐ. ܕܐܟܝ ܦܝܕܢ ܣܒܝܗ̈ܐ ܝܠܗܝ؟ ܘܠܐ ܗܝ ܠܝ ܪܡܙܐ ܐܝܐ ܗܕܟܐ. ܟܬܝܒ ܠܗ ܛܥܝܢ ܬܪܝ ܬܪ̈ܝܨܐ ܣܒܝܗ̈ܐ. ܩܛܥ ܠܗ ܬܪܝܨܐ ܬܠܝܬܝܐ، ܦܠܛܝ ܠܝ ܬܡܢܝܐ ܙܘܝܬ̈ܐ. ܐܝܬ ܠܝ ܙܘܝܬ̈ܐ ܕܡܝܝ̈ܐ ܘܐܝܬ ܠܝ ܙܘܝܬ̈ܐ ܡܬܚܠܦܢ̈ܐ. ܙܘܝܬ̈ܐ ܕܡܝܝ̈ܐ ܝܠܗ ܙܘܝܬ̈ܐ ܐܚܘܬܘܬܐ، ܐܝܟ ܫܩܝܠܐ ܐܚܢܝ ܓܘ ܨܦܐ ܕܐܫܬܐ. ܕܐܟܝ ܝܠܗ ܙܘܝܬ̈ܐ ܐܚܘܬܘܬܐ؟ ܐܟܐ ܒܫܩܠܚ، ܐܟ ܐܬܝ ܓܪܫ ܠܚܕ، ܐܢܐ ܒܫܝܦܢ ܐܟܘܐ. ܙܘܝܬ̈ܐ ܐܚܘܬܘܬܐ ܕܝܠܗ ܕܡܝܝ̈ܐ. ܒܚܙܢ ܐܘܐ ܪܘܫܡܐ، ܐܢ ܐܬܝܢ ܫܩܠܢ ܐܘܐ، ܡܬܒܢ ܒܪܫ ܕܐܝܐ، ܦܐܫ مطابق، ܐܢ ܚܫܒܚ ܠܗ ܕܐܟܝ ܡܣܛܪܐ، ܒܫܩܠܚ ܠܗ ܡܐܟܐ، ܐܬܝܐ ܐܟܐ ܦܝܫܐ نفس ܡܢܕܝ. ܦܝܫܐ ܐܝܢܝ ܝܠܗ مقابل ܕܐܝܐ، ܐܝܢܝ ܝܠܗ ܐܝܟ ܕܐܝܐ ܐܚܘܬܘܬܐ، ܐܝܢܝ ܝܠܗ ܐܝܟ ܚܝܬ ܠܡܕ. ܐܝܐ ܝܠܗ مقابل ܕܐܝܐ، نفس ܫܘܦܐ ܕܐܝܐ ܝܠܗ ܫܩܠܬܐ. ܦܕܡܝܝܐ ܦܝܫܐ ܙܘܝܬܐ ܕܠܡܕ ܘܙܘܝܬܐ ܕܚܝܬ. وبعد ܐܝܢܝ ܝܠܗ مقابل ܕܐܝܢܝ؟ ܐܬܝܢ ܙܘܝܬܐ ܕܟܦ، ܐܝܢܝ ܝܠܗ ܫܩܠܬܐ ܫܘܦܐ ܕܝܗ ܠܬܚܬ؟ ܛܝܬ. ܦܝܫܐ ܟܦ ܘܛܝܬ. ܐܘܐ ܪܡܙܐ ܝܠܗ ܕܙܘܝܬ̈ܐ. ܘܐܝܬ ܠܝ ܙܘܝܬܐ ܕܢܘܢ، ܐܝܐ ܙܘܝܬܐ ܕܢܘܢ ܐܝܢܝ ܝܠܗ مقابل ܕܝܗ؟ ܐܝ ܕܝܠܗ ܐܝܐ ܠܬܚܬ ܝܠܗ ܢܘܢ، ܐܦ ܐܝ ܠܬܚܬ ܝܠܗ، ܦܝܫܐ ܘܡܝܡ. ܐܢܐ ܝܠܗ ܐܚܘܬܘܬܐ ܝܠܗ ܕܡܝܝܐ. وبعد ܐܝܢܝ ܙܘܝܬܐ؟ ܙܘܝܬܐ ܕܡܝܡ، ܦܝܫܐ ܠܝ ܐܟܐ ܐܝܢܝ ܝܠܗ مقابل ܕܐܝܐ ܕܡܝܬܐ ܐܠܗ؟ ܙܘܝܬܐ ܕܥܝܢ. ܐܢܐ ܝܠܗ ܕܡܝܝܐ. ܡܬܚܠܦܢܐ، ܡܐ ܝܠܗ معنى ܕܡܬܚܠܦܢܐ؟ ܡܬܚܠܦܢܐ ܫܘܦܐ دائما ܝܗܘܐ ܓܘܐ، ܝܥܢܝ ܥܕܢܐ ܕܗܘܐ ܠܝ ܬܪܝܨܐ، ܩܛܥ ܠܗ ܬܪܝܨܐ ܬܠܝܬܝܐ، ܡܬܚܠܦܢܐ ܡܦܠܛܢ ܒܣ ܓܘܝܐ. ܐܢ ܒܪܝܐ ܠܝܬ ܠܗ علاقة ܡܢ ܕܝܠܗ ܐܟܐ ܒܪܝܐ، ܒܣ ܐܬܝܢ ܐܟܐ داخل رسم. ܝܥܢܝ ܡܐ ܡܬܚܠܦܢܐ؟ ܝܥܢܝ ܚܕ عكس ܕܗܝ ܐܚܪܬܐ. ܐܝܬ ܠܝ ܟܡܐ ܙܘܝܬ̈ܐ ܐܟܐ؟ ܐܝܐ ܘܐܝܐ. ܐܝܬ ܠܝ ܐܝܐ ܘܐܝܐ. ܐܝܢܝ ܝܠܗ ܡܬܚܠܦܢܐ؟ ܐܝܐ ܙܘܝܬܐ ܦܝܫܐ ܐܝܟ ܕܐܝܐ. ܐܢܐ ܝܠܗ ܡܬܚܠܦܢܐ، ܝܥܢܝ ܚܕ عكس، نفس ܕܚܛ ܝܠܗ، ܒܣ ܚܕ ܩܠܒܬܐ ܠܕܗܝ ܐܚܪܬܐ، ܡܬܚܠܦܢܐ ܝܠܗ. ܐܢܐ ܦܝܫܝ ܥܡܝܨܐ. وبعد ܐܝܬ ܠܝ ܬܪܝ ܐܚܪ̈ܢܐ، ܐܢܐ ܬܪܝ. ܚܕ عكس ܕܗܝ ܐܚܪܬܐ. ܐܝܐ ܦܝܫܐ ܐܝܟ ܕܐܝܐ. ܘܐܝܐ ܕܐܟܝ ܒܫܩܠܚ ܠܗ داخل رسم ܡܬܚܠܦܢܐ؟ ܒܫܩܠܚ ܠܗ ܕܥܒܕܚ ܠܗ ܗܕܟܐ ܕܐܟܝ X. ܪܣܡܚ X. ܐܝܐ ܝܠܗ ܕܐܟܝ ܕܐܝܐ ܘܐܝܐ ܝܠܗ ܕܐܟܝ ܕܐܝܐ. ܐܢܐ ܝܠܗ ܙܘܝܬ̈ܐ ܡܬܚܠܦܢܐ. ܦܐ ܐܟܐ ܡܐ ܒܐܡܪܚ ܓܘ ܕܐܢܐ ܐܝܢܝ ܝܠܗ ܙܘܝܬ̈ܐ ܡܬܚܠܦܢܐ؟ ܒܚܙܚ ܓܘܝܐ ܕرسم. ܥܒܕܢ علامة X ܗܕܟܐ. ܢܘܢ ܐܝܟ ܐܝܢܝ ܝܠܗ؟ ܢܘܢ ܘܚܝܬ. ܢܘܢ ܘܚܝܬ ܝܠܗ ܓܘܝܐ ܘܝܠܗ ܚܕ عكس ܕܗܝ ܐܚܪܬܐ. وبعد ܐܝܢܝ ܙܘܝܬܐ؟ ܡܝܡ ܘܛܝܬ. ܡܝܡ ܝܠܗ عكس ܕܛܝܬ، ܦܝܫܝ ܐܢܐ ܝܠܗ ܡܬܚܠܦܢܐ، ܘܟܠܝܗܝ ܙܘܝܬ̈ܐ ܡܬܚܠܦܢܐ ܗܘܝ ܥܡܝܨܐ. ܝܥܢܝ ܐܢ ܐܝܐ ܝܕܥܢ ܟܡܐ ܝܠܗ، ܐܝܐ ܒܗܘܝܐ ܗܪ ܗܕܟ ܕܐܟܝ ܐܚܘܬܐ ܕܝܗ. ܐܟܐ ܓܘ ܕܗܘ ܪܘܫܡܐ ܝܠܗ ܛܠܒܐ ܡܢܝ ܟܬܘܒ ܟܠܝܗܝ ܙܘܝܬ̈ܐ ܕܡܝܝܐ ܘܡܬܚܠܦܢܐ. ܐܬܢ ܕܡܝܝܐ ܝܥܢܝ ܐܚܘܬܘܬܐ ܐܝܟ ܫܩܝܠܐ ܐܚܢܝ. ܒܚܙܝܢ ܐܝܢܝ ܝܠܗ ܙܘܝܬ̈ܐ ܕܡܝܝܐ، ܐܝܬ ܠܝ ܐܘܐ رسم ܒܫܝܦܢ ܡܐܟܐ. ܒܚܙܝܢ ܐܝܢܝ ܝܠܗ مقابل ܕܠܬ؟ ܡܝܡ. ܦܝܫܐ ܕܡܝܝܐ، ܒܟܬܒܚ ܕܡܝܝܐ ܝܠܗ ܕܠܬ ܘܡܝܡ. وبعد ܡܝܡ، ܐܝܐ ܕܠܬ ܘܩܘܦ. ܘܐܝܬ ܠܝ ܡܝܡ ܘܛܝܬ. ܘܐܝܢܝ مقابلتها؟ ܙܘܝܬܐ ܕܥܐ. ܘܐܝܢܝ ܝܠܗ مقابل ܕܠܡܕ؟ ܙܘܝܬܐ ܕܚܝܬ. ܕܝܐ ܐܬܚ ܡܬܚܠܦܢܐ. ܐܝܢܝ ܝܠܗ ܙܘܝܬ̈ܐ ܡܬܚܠܦܢܐ ܐܟܐ؟ ܐܡܪܢ ܗܘ رسم ܓܘܝܐ. ܕܒܪܝܐ ܠܝܬ ܠܢ علاقة ܡܢܗ، ܓܘܝܐ ܒܥܒܕܚ علامة X. ܐܝܐ ܝܠܗ ܡܢ ܕܐܝܐ ܗܐ، ܘܐܝܢܝ ܐܚܪܬܐ ܙܘܝܬܐ؟ ܘܛܝܬ ܝܠܗ ܡܬܚܠܦܢܐ. ܘܠܡܕ ܘܩܘܦ ܝܠܗ ܡܬܚܠܦܢܐ. ܚܕ عكس ܕܗܝ ܐܚܪܢܐ. ܙܘܝܬ̈ܐ ܡܬܚܠܦܢܐ ܗܘܝ ܥܡܝܨܐ، ܝܥܢܝ ܐܝܐ ܝܠܗ ܕܐܟܝ ܕܐܝܐ ܘܐܝܐ ܝܠܗ ܕܐܟܝ ܕܐܝܐ. ܘܙܘܝܬ̈ܐ ܕܡܝܝܐ ܐܚܘܬܘܬܐ ܝܠܗ ܥܡܝܨܐ. ܕܝܐ ܐܟܐ ܝܠܗ ܒܐܡܪܐ ܐܢܐ ܬܪܝ ܣܡܟܬ ܘܨܕܐ ܝܠܗ ܣܒܝܗ̈ܐ. ܙܘܝܬܐ ܕܕܠܬ ܝܠܗ ܒܐܡܪܐ ܛܠܝ ܐܝܐ ܝܠܗ 110، ܐܢܝ ܩܡ ܝܗܒܝ ܠܗ ܛܠܝ ܐܝܐ ܙܘܝܬܐ ܝܠܗ 110. ܟܡܐ ܝܠܗ ܙܘܝܬܐ ܕܩܘܦ؟ ܚܙܝܢ ܟܐ ܝܠܗ ܙܘܝܬܐ ܕܩܘܦ؟ ܐܟܐ ܝܠܗ. ܐܢܐ ܬܪܝ ܙܘܝܬ̈ܐ ܡܐ ܐܡܪܚ ܠܗ ܓܘ ܕܐܘܐ رسم ܥܕܢܐ ܕܗܘܝ ܐܢܐ ܬܪܝ ܬܪܝܨܐ ܣܒܝܗ̈ܐ، ܩܛܥ ܠܗ ܬܪܝܨܐ ܬܠܝܬܝܐ، ܡܐ ܦܠܛܝ ܐܢ ܙܘܝܬ̈ܐ؟ ܦܠܛܝ ܙܘܝܬ̈ܐ ܕܡܝܝܐ. ܝܥܢܝ ܡܐ؟ ܝܥܢܝ ܙܘܝܬܐ ܕܩܘܦ ܝܠܗ ܕܐܟܝ ܙܘܝܬܐ ܕܕܠܬ، ܣܒܒ ܝܠܗ ܙܘܝܬ̈ܐ ܕܡܝܝܐ، ܝܥܢܝ ܝܠܗ ܙܘܝܬܐ ܕܩܘܦ ܝܠܗ 110. ܐܕܝܐ ܐܬܚ ܙܘܝܬܐ ܕܛܝܦ. ܟܡܐ ܝܠܗ ܛܝܦ؟ ܐܢ ܗܘܝܐ ܐܝܐ ܩܘܦ ܟܡܐ ܩܡ ܦܠܛܚ ܠܗ ܕܝܗ؟ ܐܝܐ ܦܠܛ ܠܗ 110. ܐܢ ܗܘܝܐ ܐܝܐ 110 ܠܚܕ ܚܛ ܬܪܝܨܐ، ܬܪܝ ܙܘܝܬ̈ܐ، ܟܡܐ ܝܗܘܝ ܟܠܝܗܝ ܡܚܕܕܐ، ܬܪܘܝ ܡܚܕܕܐ؟ ܝܗܘܝ 180. ܐܢ ܗܘܝܐ ܚܕ ܡܢܝܗܝ 110، ܟܡܐ ܦܠܛܐ ܐܝ ܐܚܪܬܐ؟ ܐܡܪܚ 180 ܒܨܪ ܐܝ ܕܝܠܗ ܝܗܝܒܐ ܠܝ ناتج ܕܦܠܛ، ܦܠܛܐ ܙܘܝܬܐ ܕܝܠܗ ܦܝܫܐ. 0 ܒܨܪ 0 ܗܪ 0. 8 ܒܨܪ 1، 7. 1 ܒܨܪ 1 ܗܪ 0. ܐܝܐ ܙܘܝܬܐ ܦܠܛܐ 70. ܘܐܕܝܐ ܦܪܩ ܠܗ موضوع ܐܘ ܕܣܒܝܗܘܬܐ ܘܕܙܘܝܬܐ.